नमस्कार सांग मैंने आपण मैंने केमती अच्छा मु आशा करें आपण मैंने निहाती भल थे मुझे बहुत भलरे अच्छे राति पाइले कल जागर तो आज मामा सब केमती कौन ठाकुर पाखे भोग लगाउं आसतु मो वीडियो देखो। फास्ट रोषे घर सब पोछापोछी करदेली मामा आसिले रोषे करेंगे रोषे कर ठाकुर पाखे पानी छड़ा हे तो मुझे सब पोछापोछी सब कर परिष्कार करदेली। पत्र पकईदे बहुत बढ़िया बास्ना आसो भात खाइए बहुत भल लगे। मामा भात बसई देले तो मु गाधुआ पाधुआ करनी बोली किसी करूनी कि परिया काटिकी मामा पाखु देदेली। मुझे सब पनीपरिया काटिकी मामा को दे देछि मामा ये तरकारी बसैबे। आमे चलिलु बेलपत्र बेलपत्र आने ठाकुर पाखे भोग लगे तापर आम जाई खाइबु। हाथ भिड़ा भिड़ा है जोरे चला हे धीरे जाओ हाथ छड़ा हेनी जमा सेमती चला तुम कहीं दुष्ट हो बेलपत्र नहीं आसिलु पूरा ऊपर से सब तुम केतरा भी आनी आम गणबू ना तो कर सारे रोसे तो सारी सारे ठाकुर बाढ़ुंट पानी छड़े। गोटे चामच नहीं दियो गरम गरम ना बांफ पड़ुची नेबी चामच ए रो चामच नेबी प्रस्तुत हो गला एक बार भात तरकारी ठाकुर पाखे भोग लगे पानी छड़ा जीवो समस्ते छुआ पिला ठाकुर पाखे पानी छड़ा सरू खाइब ठाकुर हे देखु ना माँ गले दुष्ट हुए बरुपुली रखी ना ठाकुर मामा ये ठाकुर को भोग दे ठाकुर घर छोट ना से जगह हेनी तो ठाकुर अच्छा एपटे पूर्व पट से देदेवे ये पोछी देते सब
ଭାତ ଖାଉଛି। ଠାକୁର ଖାଇବ ବୋଲି ଭାତ ଠାକୁର ଖାଇବେ। ଗୀତ ଆସୁଛି ନା ସେଇଥିପାଇଁ। ଦେଖ ଏଠି ମା କରୁଛନ୍ତି ରୁହ ସେଇଠି ବସିକି ଦେଖ ଦେଖ ମା କେମିତି କରୁଛନ୍ତି। ମୁଁ ଖାଇଥାନ୍ତି ଭାତ। ରୁହ ଟିକେ ଧନ କାହିଁକି ସେମିତି ହଉଛ? ଖାଇଥାନ୍ତି ଏଇ ବାହାର ନେମି ଖାଇକୁ କାଇଁ ଠାକୁରକୁ ଦଉଛୁ। ଠାକୁର ମୋ ଅଇଠା ଖାଇବେ ନା। ଠାକୁରଙ୍କ ଅଇଠା କ'ଣ? ଛୁଆଟାକୁ କ'ଣ କହିବୁ? କାଇଁ ନାଲି ଦଉଛୁ ନାଲି କାଇଁ ଦଉଛୁ? ମୁଁ ଖାଇଥାନ୍ତି ଠାକୁର ଏଥିରେ ଗଞ୍ଜି ଟାଣିବେ। କାଇଁ ତାଙ୍କ ଚିଲି ମୋ ନାହିଁ ତ ଏଇ ଛୁଇଁବନି। ପଲ୍ଲା ପଡୁ ଗରମ ହେଇଯିବ ମା ହାତ ପୋଡ଼ି। ମା ଦେଲା ରୁହ ଏଇନା କେ ନୁହେଁ ପାଣି ଛଡ଼ା ସରୁ। ଭାଇନା ଫୁଲ ଅଛି କୋଉଠି? ମୋ ନାଲି ମଗଲା ମୁଁ ଆମ ଗୋଟେ ରଖିଛି। ମୋ ନାଲି ରୁହ ପାଟି କରନି ମା ଏଇନା ପାଣି ଛଡ଼େଇବେ ତୁମେ ବସିକି ଦେଖ। ମୁଁ କେତେ ଖାଇବି ବୋଲି କେତେ ଖାଇବି ଏଇ ସେଠି ନମ କର ନମ କର। ଚାଲ ଏଇନେ ଏଇଆ ଖାଇବୁ ଆସ ଚାଲେ ଠାକୁର ଆଚ୍ଛା। ଖାଇଦେ ଚାଲେ ତ ଖୋଇଦେ ତ ଭୋକ ହେଲାଣି ନା ସେ ସେଇଥିପାଇଁ କାମୁଛି ଚାଲେ ଆଉ ଦୁଇଟା ଭାତ ତରକାରୀ ତକୁ ଆଣିକି ଚକୁଡ଼ି ଖୋଇଦେ ତାପରେ ସିଏ କହିଲା ଠାକୁର ଖାଇଦେ ବାପୁଲୁ ତୁ କାହିଁ କାନ୍ଦିଲୁ ସେତେବେଳେ? କାହିଁ କାନ୍ଦିଲୁ? ଭାତ ଖାଇବି ବୋଲି ତୁ ଭାବିଲୁ ଠାକୁର ସବୁ ଖାଇଦେଲେ? ହଲିସି ପିଇଦିଅ ଠାକୁରକୁ ହଲିସି ଦେଇନୁ ନା ସିଏ ଠାକୁର ହଲିସି ପିଇବେନି ବା। ଗଞ୍ଜେଇ ଯେମିତି ଭାତ ଥାଳି ଦେଖିଲା ଯେମିତି ଦେଖିଲା ସରିଗଲାଣି କହିଲା ଠାକୁର ଖାଇଦେଲେ ସବୁ ଆଉ ନା ଆଉ ଧାଇଲା ଭାତ ମୋ ବେଳକୁ ଆଉ ମୋ ପାଇଁ ଭାତ ସରିଗଲା। ଯେତିକି ଆଣିଥିଲା ସବୁ ଖାଇଦେଲା ଦେଇଦେଲା ସବୁ ଆଉ ଠାକୁର ଖାଇଦେଲେ ସବୁ ଆଉ ଆଜିର ଭିଡ଼ିଓଟି ଏଇଠି ଏଣ୍ଡ କରୁଛି। ଦେଖା ହବା ଗୋଟେ ନୂଆ ବ୍ଲଗରେ। ଭଲ ରୁହନ୍ତୁ ସମସ୍ତେ। ଜୟ ଜଗନ୍ନାଥ। ଲଭ୍ ୟୁ ଅଲ୍।